ܒܕܐܗܐ ܝܘܡܐ ܕܗܘܝܐ ܝܠܗ ܚܕܒܫܒܐ ܕܒܥܘܬܐ ܕܢܝܢܘܝ̈ܐ، ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ ܓܘ ܣܬܘܟܗܘܠܡ. ܫܟܘܪܐ ܝܘܢ ܠܐܠܗܐ ܒܒܐ ܘܠܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘܪܘܚܐ ܕܩܘܕܫܐ ܕܝܠܗ ܥܡܢ ܘܒܝܢܬܢ، ܩܕ ܩܡ ܥܝܕܢ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܕܥܒܕܚ ܠܐܗܐ ܕܒܚܐ ܪܘܚܢܝܐ ܕܝܠܗ ܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ. ܩܕܡܝܬ ܒܐܡܪܐ ܝܘܢ ܕܐܠܗܐ ܩܒܠ ܨܘܡܐ ܘܨܠܘܬܐ ܕܟܠ ܚܕ ܡܢܘܟܘܢ ܕܝܠܗ ܠܐܟܐ ܘܐܢܝ ܕܝܢܐ ܠܒܕܪ، ܕܨܡ ܠܗܘܢ ܓܘ ܕܐܢܝ ܬܠܬܐ ܝܘܡܢ̈ܐ ܕܐܗܐ ܒܥܘܬܐ ܦܝܫܬܐ ܝܠܗ ܩܪܝܬܐ ܝܢ ܝܕܝܥܬܐ ܐܝܟ ܒܥܘܬܐ ܕܢܝܢܘܝ̈ܐ. ܘܩܘܕܡܐ ܐܢ ܐܠܗܐ ܒܣܡܐ ܠܗ، ܟܠܘܟܘܢ ܒܬ ܫܪܝܬܘܢ ܡܢ ܨܘܡܐ، ܠܐ ܐܕܝܘܡ، ܩܘܕܡܐ ܡܢ ܒܬܪ ܩܝܡܝܬܘܢ، ܝܐܡܪܝ ܠܗ ܩܘܒܠܛܝܒܘܬܐ، ܝܥܢܝ ܛܥܢܬܐ ܕܡܢܬܐ ܡܢ ܐܠܗܐ، ܒܬ ܫܟܪܚ ܠܐܠܗܐ ܟܠܢ ܘܒܬ ܫܪܚ ܠܨܘܡܢ ܕܝܠܗ ܐܗܐ ܒܥܘܬܐ ܕܢܝܢܘܝ̈ܐ. ܒܘܬ ܬܪܝ ܥܠܬ̈ܐ ܝܢ ܗܓܬ̈ܐ ܝܠܗ ܒܥܘܬܐ ܕܢܝܢܘܝ̈ܐ ܦܝܫܬܐ ܥܒܝܕܬܐ. ܚܕ، ܐܝܟ ܟܠܢ ܒܝܕܥܝܐ ܝܘܚ، ܐܠܗܝ ܦܝܫܠܗ ܬܘܡܡܬܐ ܒܐܝܕܐ ܕܝܘܢܢ ܢܒܝܐ، ܐܝܢܝ ܒܬ ܐܬܢ ܪܒܐ ܓܘ details ܒܬ ܗܡܙܡܢ ܩܐ ܕܝܘܟܘܢ ܒܘܬ ܕܝܗ، ܕܝܗܘܐ ܡܢ ܩܕܡ ܡܫܝܚܐ ܩܘܪܒܐ ܕ800 ܫܢ̈ܐ. ܘܗܝ ܗܓܬ ܕܬܪܝ ܩܕ ܒܥܘܬܐ ܦܝܫܬܐ ܝܠܗ ܥܒܝܕܬܐ ܝܠܗ ܒܘܬ ܚܕ ܡܪܥܐ ܗܘܐ ܠܗ ܓܘ ܡܕܝܢܬܐ ܕܟܪܟܐ ܕܣܠܘܩܝ ܩܪܝ ܗܘܐ ܠܗ، ܝܥܢܝ ܟܪܟܘܟ ܕܐܕܝܘܡ. ܙܒܢܐ ܕܡܪܝ ܣܒܪܝܫܘܥ ܕܝܗܘܐ ܐܦܣܩܘܦܐ، ممكن ܚܕ 500، 600 ܫܢ̈ܐ ܡܢ ܒܬܪ ܡܫܝܚܐ، ܚܕ ܡܪܥܐ ܢܦܠ ܠܗ ܕܡܨܚ ܩܪܚ ܠܗ cholera، ܘܪܒܐ ܐܢܫ̈ܐ ܒܡܝܬܐ ܝܗܘܘ. ܩܐ ܒܘܬ ܕܐܗܐ ܣܒܪܝܫܘܥ ܐܝܟ ܐܦܣܩܘܦܐ ܨܘܠܐ ܠܗ ܘܛܠܒ ܠܗ ܡܢ ܐܠܗܐ، ܘܡܪܝܐ ܒܐܘܪܚܐ ܕܡܠܐܟܐ ܡܘܕܥ ܠܗ ܩܐ ܕܝܗ ܩܕ ܨܘܡܘܢ ܒܥܘܬܐ، ܘܡܘܬܢܐ ܒܬ ܫܪܐ ܒܟܠܝܐ ܡܢ ܓܘܘܟܘܢ ܢܝܚܐ ܒܢܝܚܐ. ܨܡ ܠܗܘܢ ܬܠܬܐ ܝܘܡܢ̈ܐ، ܚܪܬܐ ܒܝܘܡܐ ܕܚܡܫܒܫܒܐ ܕܝܗܘܐ ܩܘܒܠܛܝܒܘܬܐ ܝܢ شكر ܩܐ ܐܠܗܐ، ܡܘܬܢܐ ܢܝܚܐ ܢܝܚܐ ܫܘܪܐ ܠܗ ܒܟܠܝܐ ܡܢ ܓܘܝܗܝ. ܐܝܢܐ ܒܕܥܪܢ ܗܕܝܐ ܠܕܗܝ ܡܢܕܝ ܐܨܠܝܐ ܘܫܪܫܝܐ ܕܐܚܢܢ ܟܠܢ ܟܐ ܓܡܥܚ ܐܠܗ، ܕܝܠܗ ܒܥܘܬܐ ܕܢܝܢܘܝ̈ܐ. ܡܢܕܝ ܩܕܡܝܐ ܩܕ ܝܕܥܚ، ܒܥܝܚ ܝܕܥܚ، ܐܗܐ ܝܘܢܢ، ܡܘ ܝܠܗ ܡܥܢܝܐ ܕܫܡܗ؟ ܝܘܢܢ، ܝܥܢܝ ܒܐܬܝܐ ܝܠܗ ܡܢ ܝܘܢܐ، ܡܢ حمامة، dove. ܘܝܠܗ ܒܪܘܢܐ ܕܐܡܬܝ. ܘܐܗܐ، ܐܢ ܐܚܬܘܢ ܝܬܘܢ ܚܕܟܡܐ ܡܢܘܟܘܢ ܒܠܕ ܒܟܬܒܐ ܩܕܝܫܐ، ܒܬ ܚܙܝܬܘܢ ܝܠܗ ܓܘ سفر الملوك، ܝܢ ܡܠܟ̈ܐ ܩܕܡܝܐ، ܩܦܠܐܘܢ 17 ܘ18. ܚܙܚ ܩܕ ܡܪܝܐ ܐܠܗܐ ܫܕܘܪܐ ܝܠܗ ܩܐ ܐܠܝܐ ܢܒܝܐ ܠܓܒܢܐ ܕܨܝܕܐ ܕܝܠܗ ܠܒܢܢ، ܟܣ ܚܕܐ ܒܟܬܐ ܦܝܢܝܩܝܐ، ܠܐ ܝܗܘܐ ܝܗܘܕܝܬܐ، ܣܒܒ ܟܦܢܐ ܝܗܘܐ. ܩܐ ܒܘܬ ܕܐܗܐ ܐܝܡܢ ܕܐܠܝܐ ܒܪܚܫܐ ܝܠܗ ܬܡܐ، ܚܕܐ ܒܟܬܐ ܐܪܡܠܬܐ، ܐܝܢܝ ܝܠܗ ܡܣܘܡܐ ܒܠܐ ܕܐܠܝܐ ܢܒܝܐ، ܐܘܦ ܡܪܢ ܡܕܟܘܪܐ ܝܠܗ ܫܡܐ ܕܝܗ، ܡܢܕܝ ܕܥܒܝܕ ܠܗ ܗܝ ܒܟܬܐ، ܐܡܪܐ ܐܝܬ ܗܘܐ ܠܗ ܚܕ ܒܪܘܢܐ. ܘܗܘ ܒܪܘܢܗ ܡܪܥ ܠܗ، ܒܗܝ ܥܕܢܐ ܕܐܠܝܐ ܕܝܗܘܐ ܬܡܐ ܒܐܟܠܐ ܘܒܫܬܝܐ ܘܡܣܘܡܐ ܒܠܐ ܗܝ ܒܟܬܐ ܐܪܡܠܬܐ ܐܠܗ. ܐܝܡܢ ܒܡܝܬܐ ܝܠܗ ܗܘ ܝܠܐ ܙܥܘܪܐ، ܐܡܪܐ ܝܠܗ ܗܝ ܒܟܬܐ ܩܐ ܕܝܗ: ܐܢܬ ܐܢܝ ܥܕܢܬ̈ܐ ܕܗܘܐ ܠܘܟ ܠܐܟܐ، ܡܘܥܒܕ ܠܘܟ ܒܚܕ ܐܘܪܚܐ ܝܢ ܗܝ ܐܚܪܬܐ، ܐܘܦ ܒܪܘܢܝ ܡܝܬ ܠܗ. ܩܐ ܒܘܬ ܕܐܗܐ ܐܠܝܐ ܢܒܝܐ ܒܫܩܠܐ ܗܘܐ ܝܠܐ ܙܥܘܪܐ ܘܡܣܘܩܐ ܝܠܗ ܓܘ ܚܕ ܐܘܬܚ ܠܥܠ، ܘܨܠܘܝܐ ܝܠܗ ܩܐ ܐܠܗܐ ܘܦܪܛܘܡܐ ܠܐܠܗܐ. ܚܕܟܡܐ ܓܗ̈ܐ ܐܘܦ ܢܒܝ̈ܐ ܦܪܛܡܝ ܠܐܠܗܐ، ܐܘܦ ܐܚܢܢ ܡܨܚ ܦܪܛܡܚ ܠܐܠܗܐ ܐܝܢܐ ܒܗܝܡܢܘܬܐ. ܨܠܘܝܐ ܝܠܗ ܩܐ ܡܪܝܐ ܒܐܡܪܐ ܝܠܗ: ܝܐ ܡܪܝܐ، ܠܐ ܐܚܟܝ ܩܕ ܐܢܬ ܩܡ ܫܕܪܬ ܠܝ ܟܣ ܕܐܗܐ ܒܟܬܐ ܩܕ ܐܢܐ ܐܟܠܢ ܘܫܬܢ ܟܣܠܗ، ܐܠܐ ܐܢܬ ܡܘܥܒܕ ܠܘܟ ܩܕ ܐܘܦ ܓܢܐ ܕܐܗܐ ܝܠܐ ܩܡ ܫܩܠܬ ܠܗ، ܕܐܟܝ ܒܬ ܗܘܐ ܐܗܐ ܡܢܕܝ؟ So ܨܠܘܝܐ ܝܠܗ ܘܒܕܡܟܐ ܝܠܗ ܒܪܫ ܝܠܐ ܙܥܘܪܐ. ܐܝܐ ܝܗܘܐ ܥܕܬܐ ܕܢܒܝ̈ܐ ܩܕܡܬܐ. ܐܡܪܐ ܝܠܗ: ܝܐ ܡܪܝܐ، ܕܥܪܐ ܓܢܐ ܕܐܗܐ ܝܠܐ ܙܥܘܪܐ. ܘܐܠܗܐ ܡܕܘܪܐ ܝܠܗ ܓܢܐ ܕܗܘ ܝܠܐ ܙܥܘܪܐ ܘܒܩܝܡܐ ܝܠܗ. ܘܒܝܗܒܐ ܝܠܗ ܩܐ ܕܗܝ ܝܡܐ ܗܝ ܐܪܡܠܬܐ. ܗܘ ܝܠܐ ܙܥܘܪܐ ܕܐܠܝܐ ܡܩܘܡܗ ܝܠܗ، ܒܐܡܪܐ ܐܗܐ ܝܗܘܐ ܝܘܢܢ ܒܪܘܢܐ ܕܐܡܬܝ، ܝܘܢܢ ܢܒܝܐ. ܐܢ ܒܥܝܬܘܢ ܩܪܝܬܘܢ ܠܗ ܐܝܟ ܕܐܡܪܝ ܒܣܦܪܐ ܡܠܘܟ̈ܐ ܩܕܡܝܐ ܩܦܠܐܘܢ 17. ܐܚܢܢ ܐܝܟ ܡܫܝܚܝ̈ܐ ܝܕܥ ܠܢ ܘܩܪܐ ܠܢ ܫܡܐ ܝܘܢܢ، ܣܒܒ ܫܩܠ ܠܢ ܡܢ ܐܘܪܝܬܐ. ܘܬܫܥܝܬܐ ܕܝܗ ܐܝܟ ܕܐܡܪܝ ܝܠܗ ܩܘܪܒܐ 800 ܫܢ̈ܐ ܡܢ ܩܕܡ ܡܫܝܚܐ. ܥܒܘܕܘܢ تركيز ܠܗ، 800 ܫܢ̈ܐ، 862 ܫܢ̈ܐ ܝܠܗ ܩܕܡ ܡܫܝܚܐ. ܘܐܗܐ ܝܗܘܐ ܒܙܒܢܐ ܕܡܠܟ̈ܐ ܕܐܬܘܪ̈ܝܐ ܩܕ ܗܟܘܡܐ ܝܗܘܐ، ܐܝܬ ܡܘܡܟܢܘܬܐ ܩܕ ܝܗܘܐ ܒܙܒܢܐ ܕܡܠܟܐ ܕܐܫܘܪ ܢܣܝܪ ܦܠ، ܐܝܢܝ ܕܚܘܟܡ ܠܗ ܡܢ ܫܢܬܐ ܕ883 ܗܠ 859. ܝܢ ممكن ܝܗܘܐ ܒܙܒܢܐ ܕܡܠܟܘܬܐ ܝܢ ܝܗܘܐ ܡܠܟܐ ܫܠܡܢܣܪ، ܝܢ ܚܕܟܡܐ ܒܐܡܪܐ ܝܢܐ ممكن ܝܗܘܐ ܒܙܒܢܐ ܕܐܕܕ ܢܝܪܪܝ ܐܘ ܕܬܠܬܐ، ܡܠܟܐ ܕܢܝܢܘܐ، ܗܘ ܕܚܘܟܡ ܠܗ ܫܢܬܐ ܕ811 ܗܠ 783. ܐܢܢܩܝܬܐ ܝܠܗ ܩܕ ܝܕܥܝܬܘܢ قبل الميلاد ܫܢ̈ܐ ܗܡܫܐ ܨܠܝܐ ܨܠܝ، ܠܐ ܣܝܩܐ ܐܣܩܝ. ܩܐ ܗܕܟܐ ܒܐܡܪܐ ܝܘܢ ܚܘܟܡ ܠܗ ܡܢ ܕܐܢܝ ܫܢ̈ܐ ܘܗܕܟܐ ܒܨܠܝܐ. ܡܘܫܠܡܢ̈ܐ ܩܪܐ ܠܗܘܢ ܩܐ ܝܘܢܢ ܒܚܕ ܫܡܐ ܦܪܝܫܐ. ܐܝܟ ܐܘܦ ܩܐ ܡܫܝܚܐ، ܠܐ ܩܪܐ ܠܗܘܢ ܡܫܝܚܐ، ܩܡ ܩܪܐ ܠܗ عيسى. ܐܘܦ ܩܐ ܝܘܢܢ ܢܒܝܐ ܩܡ ܩܪܐ ܠܗ يونس. ܠܘܬ ܡܘܫܠܡܢ̈ܐ يونس النبي. ܘܚܕ ܟܬܒܐ ܝܢ ܚܕ ܡܠܦܢܐ ابن الأثير الجزري، ܕܝܗܘܐ ܡܢ ܡܘܨܠ، ܐܗܐ ܒܐܡܪܐ ܝܠܗ ܫܒܘܩ ܡܢ ܕܐܝܬ ܫܡܐ ܫܚܠܘܦܐ، ܒܐܡܪܐ ܐܡܬܝ، ܝܢ ܡܬܝ ܝܗܘܐ ܝܡܗ، ܠܐ ܝܗܘܐ ܒܒܗ. ܟܕ ܐܚܢܢ ܓܘ ܟܬܒܐ ܩܕܝܫܐ ܒܝܕܥܝܐ ܝܘܚ ܒܐܡܪܐ ܝܠܗ ܝܘܢܢ ܒܪܘܢܐ ܕܐܡܬܝ ܝܗܘܐ ܒܒܗ، ܐܘܐ ܒܐܡܪܐ ܠܐ، ܫܡܐ ܕܝܡܗ ܗܘܐ ܡܬܝ، ܐܘܐ ابن الأثير الجزري. ܘܚܕ ܡܘܫܠܡܢܐ ܐܚܪܢܐ، هشام المنشاوي، ܝܗܘܐ ܚܕ ܟܬܒܐ، ܐܗܐ ܒܟܬܒܐ ܝܠܗ ܒܐܡܪܐ ܐܠܗܐ ܩܡ ܫܕܪ ܠܗ ܝܘܢܢ ܢܒܝܐ ܠܢܝܢܘܐ، ܩܕ ܡܕܥܪ ܗܘܐ ܠܗܘܢ ܐܢܫ̈ܐ ܕܢܝܢܘܐ ܩܕ ܣܓܕܝ ܗܘܘ ܠܡܘܫܠܡܢܘܬܐ، ܩܕ ܗܘܝ ܗܘܘ مسلمين. ܝܥܢܝ ܚܕ 800 ܫܢ̈ܐ ܠܐ ܢܒܝܐ ܥܪܒܝܐ ܐܝܬ ܗܘܐ محمد ܘܠܐ ܐܚܪܢܐ، ܐܘܐ ܒܐܡܪܐ ܝܠܗ ܩܡ ܫܕܪ ܠܗ ܐܠܗܐ ܠܢܝܢܘܐ ܕܝܠܗ ܓܘ عراق ليدعوهم إلى الإسلام، ܩܕ ܗܘܝ ܡܘܫܠܡܢ̈ܐ. ܡܘ تناقض ܝܠܗ ܐܘܐ؟ ܘܒܐܡܪܐ ܝܠܗ 33 ܫܢ̈ܐ ܝܘܢܢ ܢܒܝܐ ܗܘܐ ܠܗ ܓܘ ܢܝܢܘܐ، ܐܘܦ ܐܗܐ ܕܘܓܠܐ ܝܠܗ. ܘܟܠ ܐܢܝ 33 ܫܢ̈ܐ ܗܘܐ ܠܗ ܡܟܪܘܙܐ، ܒܐܡܪܐ ܐܚܟܝ ܬܪܝ ܓܢܬ̈ܐ ܕܥܪܗܘܢ ܗܘܐ ܠܗܘܢ ܡܘܫܠܡܢ̈ܐ. ܗܠܒܬ ܐܢܐ ܒܐܡܪܐ ܝܘܢ ܐܚܟܝ ܚܕ معلومات. ܐܝܢܐ ܠܝܬ ܗܘܐ ܠܐ ܡܘܫܠܡܢܘܬܐ 800 ܫܢ̈ܐ ܩܕܡ ܡܫܝܚܐ ܘܠܐ ܫܪܟܐ. ܣܒܒ ܡܘܫܠܡܢܘܬܐ ܫܪܘܝܐ ܝܠܗ 635 ܡܢ ܒܬܪ ܡܫܝܚܐ. ܒܬ ܐܬܢ ܐܕܝܐ ܠܝܘܢܢ ܢܒܝܐ. ܝܘܢܢ ܢܒܝܐ ܝܠܗ ܚܕ ܢܒܝܐ ܦܐܫ ܩܪܝܐ ܡܢ ܕܐܢܝ أنبياء صغار، ܝܥܢܝ ܢܒܝ̈ܐ ܙܥܘܪ̈ܐ. ܠܟܢ ܒܐܡܪܐ ܢܒܝ̈ܐ ܙܥܘܪ̈ܐ ܠܐ ܝܠܗ ܡܥܢܝܐ دقيق ܝܗܘܐ. ܡܥܢܝܐ ܝܠܗ ܢܒܝܘܬܗ ܗܘܝܬܐ ܝܠܗ ܪܒܐ ܟܪܝܬܐ ܘܚܕܟܐ. ܐܝܢܐ أنبياء الكبار ܩܪܝ ܠܗܘܢ ܢܒܝ̈ܐ ܓܘܪ̈ܐ ܐܝܟ ܐܫܥܝܐ. ܐܫܥܝܐ ܢܒܝܐ ܟܬܝܒܐ ܝܠܗ ܩܘܪܒܐ ܕ66 ܩܦܠܐܘܢ̈ܐ ܟܬܝܒܐ ܝܠܗ ܒܘܬ ܢܒܝܘܬܐ ܕܝܗ. ܘܐܢ ܚܙܚ ܐܫܥܝܐ ܪܒܐ ܗܡܙܘܡܐ ܝܠܗ ܒܣ ܕܐܬܘܪ̈ܝܐ ܘܬܘܒܬܐ ܕܝܗ ܘܫܪܟܐ. ܢܫ ܫܟܠܐ ܩܕܡܝܐ. ܝܘܢܢ ܢܒܝܐ، ܠܐ ܒܪܘ ܩܕܡܝܐ. ܝܘܢܢ ܢܒܝܐ ܚܕܟܡܐ ܓܗ̈ܐ ܐܢܫܐ ܒܓܢܗ ܥܒܕ ܡܢܕܝ ܒܨܠܐ. ܝܘܢܢ ܢܒܝܐ ܐܠܗܐ ܩܕܘ ܠܗ ܒܐܡܪܐ ܝܠܗ ܒܬ ܩܝܡܬ ܘܐܙܠܬ ܠܢܝܢܘܐ ܡܕܝܢܬܐ. ܘܬܡܐ ܒܬ ܡܟܪܙܬ ܓܘܗ ܣܒܒ ܚܛܝܬܐ ܕܝܗ ܣܩܠܐ ܪܒܐ. ܚܛܝܬܐ ܕܝܗ ܣܩܠܐ ܪܒܐ. ܘܝܘܢܢ، ܐܢ ܓܫܩܝܬܘܢ ܡܢ ܝܦܐ ܕܝܠܗ ܝܘܦܐ، ܐܠܬܚ، ܡܢ ܬܡܐ ܝܘܢܢ ܓܪܓ ܐܙܠ ܩܐ ܢܝܢܘܐ. ممكن ܚܕܟܡܐ ܡܝܠܐ ܝܠܗ، ܒܬ ܡܛܢ ܢܝܢܘܐ. ܝܘܢܢ ܒܫܩܠܐ ܝܠܗ ܓܢܗ ܩܕ ܐܙܠ ܩܐ ܬܪܫܝܫ. ܠܐ ܫܘܪܝ ܠܗ ܫܡܫܐ. ܚܫܐ ܝܠܗ ܩܐ ܬܪܫܝܫ. ܬܪܫܝܫ ܝܠܗ ܐܣܦܢܝܐ. ܝܥܢܝ ܐܠܗܐ ܐܡܪܐ ܝܠܗ ܚܘܫ ܠܝܡܢܐ ܩܕ ܐܣܩܬ ܩܐ ܢܝܢܘܐ ܩܕ ܡܟܪܙܬ ܩܐ ܕܝܗ، ܗܘ ܒܫܩܠܐ ܝܠܗ ܓܢܗ ܒܚܫܐ ܩܐ ܬܪܫܝܫ. ܒܥܝܐ ܥܪܩ ܡܢ ܐܠܗܐ. ܘܒܚܫܒܐ ܝܠܗ ܒܝܕ ܥܪܩܬܗ ܡܢ ܐܠܗܐ، ܘܡܢܕܝ ܐܢܢܩܝܐ ܝܠܗ ܐܢܐ ܚܕ ܝܗܘܕܝܐ ܠܐ ܡܡܛܝܢ ܠܗ message ܕܦܘܪܩܢܐ ܩܐ ܚܕ ܛܝܦܐ ܕܠܐ ܝܠܗ ܝܗܘܕܝܐ. ܣܒܒ ܩܐ ܕܝܗ ܝܘܢܢ ܢܒܝܐ ܝܗܘܐ ܚܕ ܐܢܫܐ متعصب ܝܗܘܕܝܐ، ܪܒܐ ܙܚܡܬ ܝܠܗ ܩܐ ܕܝܗ ܩܕ ܐܙܠ ܡܟܪܙ ܓܘ ܚܕܟܡܐ ܐܢܫ̈ܐ ܕܠܐ ܝܢܐ ܝܗܘܕܝ̈ܐ. So ܒܬܝܒܐ ܝܠܗ ܓܘ ܓܡܝ ܘܒܚܫܐ ܝܠܗ ܡܢ ܚܕܟܡܐ ܐܢܫ̈ܐ ܩܐ ܐܣܦܢܝܐ. ܥܪܩ. ܓܘ ܕܗܝ، ܫܟܠ ܕܬܪܝ، ܓܘ ܕܗܝ ܐܠܗܐ ܡܝܬܘܝܐ ܝܠܗ ܚܕ ܦܘܚܐ ܪܒܐ ܚܝܠܢܐ ܠܝܡܐ، ܘܝܘܢܢ ܢܒܝܐ ܪܫܗ ܡܘܬܒܗ ܠܙܦܕܝܬܐ ܘܚܫܗ ܠܐ ܝܠܗ. ܘܐܢܝ ܐܢܫ̈ܐ ܕܝܢܐ ܓܘ ܓܡܝ، ܓܘ ܕܗܝ سفينة، ܝܗܘܐ ܠܐ ܝܗܘܐ ܝܗܘܕܝ̈ܐ، ܟܠ ܚܕ ܨܠܘܝܐ ܝܠܗ ܒܛܠܒܐ ܝܠܗ ܩܐ ܡܢ ܐܠܗܐ ܩܕ ܥܒܕ ܚܕ ܦܘܪܩܢܐ ܕܠܐ ܚܪܩܝ. ܐܬܝܐ ܝܢܐ ܡܪܘܫܐ ܝܢܐ ܩܐ ܝܘܢܢ، ܐܡܪܐ ܝܠܗ ܩܘܡ ܦܠܛ ܨܠܝ ܨܠܘܬܐ ܩܐ ܐܠܗܘܟ، ܒܠܟܐ ܐܠܗܐ ܦܪܩ ܠܢ ܡܢ ܕܐܗܐ ܡܢܕܝ ܕܝܘܚ ܢܦܝܠܐ ܓܘܗ. ܝܘܢܢ ܢܒܝܐ ܐܝܟ ܚܕ ܐܢܫܐ ܩܪܝܪܐ، ܐܡܪܐ ܝܠܗ ܩܐ ܕܝܗܝ، ܐܢ ܒܥܝܬܘܢ ܝܡܐ ܩܕ ܫܠܝܐ، ܫܩܘܠܘܢ ܠܝ ܐܢܐ ܘܕܪܝܡܘܢ ܠܝ ܓܘ ܝܡܐ. ܕܐܟܝ ܒܬ ܗܘܝܐ ܐܢܝ ܐܢܫ̈ܐ ܬܚܡܢܝ ܩܕ ܩܛܠܝ ܚܕ ܓܢܐ؟ ܐܝܢܐ ܒܚܙܝܐ ܝܢܐ ܠܝܬ ܠܗ ܚܕ ܟܪܐ، ܚܕ ܦܘܪܩܢܐ ܠܝܬܢ ܫܒܘܩ ܡܢ ܩܕ ܝܘܢܢ ܫܩܠܝ ܠܗ ܘܕܪܝ ܠܗ ܓܘ ܝܡܐ ܩܕ ܦܘܪܩܢܐ خلاص ܗܘܐ ܘܫܠܝܘܬܐ ܗܘܝܐ. ܘܠܝܬ ܗܘܐ ܚܕܐ ܐܘܪܚܐ ܐܚܪܬܐ ܩܕ خلاص ܗܘܝ ܗܘܐ ܩܐ ܓܢܣܐ ܕܒܪܢܫܐ، salvation، خلاص ܗܘܝ ܗܘܐ ܩܐ ܓܢܣܐ ܕܒܪܢܫܐ، ܫܒܘܩ ܡܢ ܝܫܘܥ ܡܫܝܚܐ ܡܚܝ ܗܘܐ ܠܗ ܥܠ ܙܩܝܦܐ ܘܪܦܝ ܗܘܐ ܠܗ ܓܘ ܩܒܪܐ، ܩܕ ܩܐܡ ܗܘܐ ܡܢ ܓܘ ܕܡܝ̈ܬܐ ܘܝܗܒܠ ܗܘܐ ܦܘܪܩܢܐ ܘܫܠܝܘܬܐ ܗܘܝܐ ܗܘܐ ܘܫܠܡܐ ܩܐ ܟܠܗ ܥܠܡܐ. ܕܐܟܝ ܕܐܡܝܪܗ ܡܪܢ، ܕܐܟܝ ܕܝܘܢܢ ܢܒܝܐ ܗܘܐ ܠܗ ܓܘ ܠܒܐ ܕܢܘܢܐ ܬܠܬܐ ܝܘܡܢ̈ܐ ܘܬܠܬܐ ܠܝܠܘ̈ܬܐ، ܗܕܟܐ ܗܘܐ ܒܪܘܢܐ ܕܐܢܫܐ. ܓܘ ܕܗܝ، ܐܝܡܢ ܦܝܫ ܠܗ ܪܘܦܝܐ ܝܘܢܢ ܢܒܝܐ ܓܘ ܡܝܐ، ܫܠܝܘܬܐ ܗܘܐ ܠܗ. ܘܐܡܪܐ ܐܠܗܐ ܡܒܘܕܪܗ ܚܕ ܢܘܢܐ، ܐܢܐ ܫܟܠܐ ܗܠܒܬ ܠܐ ܝܠܗ ܩܕ ܗܡܢܚ ܒܝܗ، ܐܝܢܐ ܐܢܐ ܐܚܟܝ ܚܕ ܩܪܒܢܬܐ ܕܚܝܠ ܡܝܘܝ. ܐܠܗܐ ܡܒܘܕܪܗ ܚܕ ܢܘܢܐ ܪܒܐ ܓܘܪܐ، ܫܩܠ ܠܗ ܩܐ ܝܘܢܢ ܓܘ ܟܝܣܐ ܕܝܗ. ܐܢ ܗܡܙܡܚ ܐܝܟ ܐܢܫ̈ܐ ܠܘܓܝܩܝ̈ܐ، ܝܥܢܝ ܐܝܬܠܢ منطق، logical ܗܡܙܡܚ، ܐܕܝܘܡ ܠܐ ܡܨܚ ܩܒܠܚ ܠܗ ܩܕ ܕܐܟܝ ܥܒܪܐ ܓܘ ܡܘܚܐ ܕܝܢ ܚܕ ܒܪܢܫܐ ܫܩܠ ܠܗ ܡܬܒ ܠܗ ܓܘ ܟܝܣܐ ܕܚܕ ܢܘܢܐ ܘܚܝܐ ܬܠܬܐ ܝܘܡܢ̈ܐ. ܐܢ ܗܡܙܡܚ logically، ناممكن ܝܠܗ، ܠܐ ܝܠܗ؟ ܟܠ ܚܕ ܡܢܘܟܘܢ ܐܕܝܘܡ ܝܬܝܒܐ ܬܚܡܘܢܐ ܝܠܗ ܒܐܡܪܐ ܕܐܟܝ ܒܬ ܗܘܐ ܐܗܐ ܡܢܕܝ. ܐܝܢܐ ܐܢ ܫܩܠܚ ܠܗ ܡܢ ܕܗܝ ܦܬܐ ܕܐܚܪܬܐ ܕܝܠܗ ܗܝܡܢܘܬܐ، ܘܕܝܠܗ إيمان، ܕܝܠܗ ܐܠܗܐ ܡܨܝܢܐ ܕܟܠ ܡܢܕܝ، ܘܡܨܐ ܐܠܗܐ ܕܥܒܕ ܟܠ ܡܢܕܝ، ܗܡܘܢܐ ܝܬܘܢ ܩܕ ܡܨܐ ܐܠܗܐ ܥܒܕ ܠܗ ܫܘܠܢ؟ ܠܐ ܝܬܘܢ ܗܡܘܢܐ. ܐܢ ܐܠܗܐ ܡܢ ܗܝܟ ܡܢܕܝ ܐܡܝܪܗ ܗܘܐ ܟܠ ܡܢܕܝ ܕܒܚܙܝܐ ܝܘܚ ܐܕܝܘܡ، ܒܣ ܪܒܐ ܗܣܢܝܐ ܝܗܘܐ ܩܕ ܚܕ ܢܘܢܐ ܗܕܪ ܗܘܐ ܩܕ ܝܘܢܢ ܒܠܥܐ ܗܘܐ ܠܗ، ܗܠ ܡܡܛܝܐ ܗܘܐ ܠܗ ܠܢܝܢܘܐ. ܓܘ ܚܕܟܡܐ، ܩܕܡ ܚܕܟܡܐ ܫܢ̈ܐ، ܩܘܡܬܐ ܝܠܗ ܓܘ English Channel، ܕܝܠܗ ܒܝܠ Holland ܘܒܝܠ England، ܐܝܡܢ ܕܥܒܪܝܬܘܢ، ܗܘܝܐ ܝܗܘܐ ܚܕܟܡܐ ܨܝܕ̈ܐ ܩܕܡ ܚܕܟܡܐ ܫܢ̈ܐ. ܚܕ ܡܢ ܚܒܪ̈ܘܬܝܗܝ ܢܦܠܐ ܝܠܗ ܓܘ ܡܝܐ، ܒܠܥܐ ܝܠܗ ܚܕ ܚܘܬܐ ܪܒܐ ܓܘܪܐ، ܩܝܛܐ ܝܐܡܪܝ ܠܗ ܒܙܠܢܐ ܕܐܠܗܐ، ܠܐ ܩܝܛܐ، ܩܝܛܐ، ܚܘܬܐ. ܒܠܥܐ ܝܠܗ. ܡܢ ܒܬܪ ܚܕܟܡܐ ܥܕܢܬ̈ܐ، ܐܢ ܐܢܫ̈ܐ ܒܚܙܝܐ ܝܢܐ ܚܕ ܚܘܬ، ܚܒܪ̈ܘܬܐ ܕܝܗ، ܚܕܟܡܐ ܐܢܫ̈ܐ ܐܚܪ̈ܢܐ، ܒܩܛܠܐ ܝܢܐ ܩܐ ܕܗܘ ܚܘܬ، ܦܠܘܛܐ ܝܢܐ، ܦܪܡܘ ܝܢܐ ܩܕ ܡܡܟܢ ܒܣܪܐ ܕܝܗ ܙܒܢܝ ܠܗ ܘܫܪܟܐ، ܒܚܙܝܐ ܝܢܐ، ܐܝܢܐ ܗܘ ܐܢܫܐ ܒܬܪ ܬܪܝ ܝܘܡܢ̈ܐ، ܐܝܢܐ ܗܘ ܐܢܫܐ ܗܠܐ ܦܝܫܐ ܓܘ ܟܝܣܐ ܕܢܘܢܐ ܕܝܗ ܒܠܝܥܬܐ، ܗܝ ܚܘܬ ܓܘܪܬܐ. ܬܪܝ ܝܘܡܢ̈ܐ ܒܚܝܐ، ܠܐ ܝܗܘܐ ܡܝܬܐ. ܘܐܗܐ ܦܝܫܬܐ ܝܠܗ ܡܘܙܒܛܬܐ ܡܫܘܪܪܬܐ، ܘܦܝܫܐ ܝܠܗ ܩܪܝܐ ܗܘ ܐܢܫܐ ܝܘܢܢ ܬܪܝܢܐ. ܝܘܢܢ ܬܪܝܢܐ. ܐܝܡܢ ܦܘܠܛܘܢܐ ܗܝ ܢܘܢܐ، ܒܐܡܪܐ ܝܠܗ ܚܘܬ ܝܗܘܐ ܚܕ ܝܘܪܟܐ ܕܝܗ ܩܘܪܒܐ ܕ24 ܡܬܪ̈ܐ ܝܗܘܐ ܝܘܪܟܐ ܕܝܗ. ܠܒܐ ܕܝܗ ممكن ܝܗܘܐ ܚܕܐ ܐܘܛܚ كامل. ܗܕܟܐ ܝܗܘܐ ܠܒܐ ܕܝܗ. ܩܐ ܒܘܬ ܕܐܗܐ ܠܐ ܝܠܗ ܙܚܡܬ ܩܐ ܡܪܝܐ ܐܠܗܐ ܩܕ ܫܩܠ ܠܗ ܩܐ ܝܘܢܢ ܢܒܝܐ ܩܕ ܡܬܒ ܠܗ ܓܘ ܕܐܗܐ ܟܝܣܐ ܕܐܗܐ ܢܘܢܐ ܗܕܟܐ ܓܘܪܬܐ ܩܕ ܐܝܢ ܒܫܩܠܐ ܝܠܗ ܗܘܐ ܚܝܘܬܐ ܩܐ ܕܝܗ ܒܬ ܝܗܒܐ، ܘممكن ܝܠܗ ܩܕ ܝܘܢܢ ܬܡܐ ܡܝܬܐ ܝܠܗ. ممكن ܝܠܗ ܩܕ ܝܘܢܢ ܬܡܐ ܡܝܬܐ ܝܠܗ. ܐܦܢ ܒܬ ܚܙܚ ܓܘ ܩܦܠܐܘܢ 2 ܒܐܡܪܐ ܡܢ ܓܘ ܟܝܣܐ ܕܢܘܢܐ ܫܘܪܐ ܠܗ ܝܘܢܢ ܢܒܝܐ ܡܨܠܘܝܐ. ܫܘܪܐ ܠܗ ܡܨܠܘܝܐ ܠܐܠܗܐ. ܐܘܦ ܐܚܢܢ ܪܒܐ ܓܗ̈ܐ ܐܝܡܢ ܕܢܦܠܚ ܓܘ ܥܝܩܘܬܐ ܘܓܘ ܓܘܪܒܐ ܘܓܘ ܡܪܥܐ، ܗܝ ܥܕܢܐ ܬܚܪܚ ܠܗ ܐܠܗܐ، ܠܐ ܝܠܗ؟ ܟܠܘܟܘܢ ܐܡܪܝܬܘܢ ܗܝ ܣܒܒ ܝܠܗ واقع. ܗܕܟܐ ܝܠܗ. ܠܐ ܬܚܪܚ ܠܗ ܐܠܗܐ ܓܘ ܚܕܘܝܬܐ. ܗܝܟ ܥܕܢܐ. ܗܪ ܢܦܠ ܠܢ ܓܘ ܚܫܐ ܘܓܘ ܡܪܥܐ ܘܓܘ ܡܢܕܝܢ̈ܐ، ܫܪܚ ܩܪܝܡܘܢ ܩܫܐ ܘܩܪܝܡܘܢ ܐܦܣܩܘܦܐ ܘܡܝܡܘܢ ܡܫܚܐ ܘܡܝܡܘܢ ܒܣܡܐ ܘܡܝܡܘܢ ܨܠܘܝܬܐ ܕܩܕܝܫ̈ܐ ܘܡܝܡܘܢ ܟܐܦܐ ܕܩܕܝܫ̈ܐ، ܩܕ ܡܘܕܝ ܨܠܚ ܒܬ ܦܠ ܠܢ ܐܢܫܐ ܕܝܠܗ ܡܪܝܥܐ. ܘܐܢܫܐ ܗܪ ܒܣܡ ܠܗ ܨܠܐ ܡܫܝܚ ܒܣ ܐܠܗܐ. ܗܘ ܐܠܗܐ ܩܡ ܒܣܡ ܠܗ ܡܫܝܚ ܠܗ ܐܚܪܢܐ. ܝܘܢܢ ܢܒܝܐ ܓܘ ܥܝܩܘܬܐ ܫܘܪܐ ܠܗ ܡܨܠܘܝܐ. ܘܐܠܗܐ ܫܘܒܚܐ ܠܫܡܗ ܕܝܠܗ ܡܪܚܡܢܐ ܘܒܣܝܡܐ، ܩܡ ܫܡܥ ܠܗ ܩܠܐ ܕܝܗ. ܠܐ ܚܫܒܝܬܘܢ ܐܠܗܐ ܐܚܟܝ ܐܚܢܢ ܕܝܘܚ ܒܚܝܐ ܐܝܬܠܢ oxygen، ܐܠܗܐ ܟܐ ܫܡܥ ܠܗ ܩܠܐ ܕܝܢ. ܐܢ ܨܠܚ ܓܘ ܥܘܡܩܐ ܕܐܪܥܐ، ܓܘ ܥܘܡܩܐ ܕܐܪܥܐ ܨܠܚ، ܓܘ ܝܡܬ̈ܐ ܨܠܚ، ܐܠܗܐ ܪܒܐ ܗܣܢܝ ܝܠܗ ܒܫܡܥ ܠܢ، ܣܒܒ ܐܠܗܐ ܒܟܠ ܕܘܟܐ ܝܠܗ. ܝܠܗ ܓܘ ܥܘܡܩܐ ܕܝܡܬ̈ܐ ܐܝܢܐ ܠܐ ܚܢܩ. ܝܠܗ ܓܘ ܟܠܗ ܐܪܥܐ، ܘܐܝܡܢ ܕܡܚܝ ܣܟܝܬ̈ܐ، ܗܝܟ ܥܕܢܐ ܗܘ ܠܐ ܥܒܕ ܟܪ ܥܠܗ، ܣܒܒ ܝܠܗ ܬܡܐ. ܘܝܠܗ ܓܘ ܫܡܝܐ ܕܫܡܝܐ ܝܬܝܒܐ ܝܠܗ. ܟܠ ܕܘܟܐ ܕܦܪܛ ܠܗ ܡܪܝܐ ܐܝܟܐ ܕܝܘܬ ܝܠܗ ܬܡܐ. ܨܘܠܐ ܠܗ ܘܛܠܒ ܠܗ ܘܐܠܗܐ ܫܡܥ ܠܗ ܩܠܐ ܕܝܗ. ܘܐܚܢܢ ܐܝܟ ܒܪܢܫܐ ܕܟܐ ܚܫܒܚ ܚܕܟܡܐ ܓܗ̈ܐ، ܐܝܟ ܕܗܡܫܐ ܬܢܢ ܓܘ ܕܐܗܐ ܝܘܡܐ ܕܒܥܘܬܐ، ܟܐ ܐܡܪܚ ܐܚܢܢ ܟܐ ܚܫܒܚ ܓܢܢ ܪܒܐ ܚܘܢܢ̈ܐ. ܐܝܢܐ ܐܠܗܐ ܡܙܒܘܛܐ ܝܠܗ، ܡܫܪܘܪܐ ܝܠܗ، ܩܕ ܡܘܚܐ ܕܝܢ، ܗܘܢܐ ܕܝܢ، ܠܓܒܐ ܕܡܪܝܐ ܐܠܗܐ ܝܠܗ ܣܟܠܘܬܐ، ܐܚܡܩܘܬܐ. ܐܚܢܢ ܟܐ ܚܫܒܚ ܒܕܐܗܐ ܡܘܚܢ، ܗܠܒܬ ܡܘܚܐ ܕܐܘܪܙܐ ܚܕܟܡܐ ܒܘܫ ܓܘܪܐ ܝܠܗ ܡܢ ܕܒܝܬ ܢܩܒܐ، ܠܐ ܟܠܒܝܬܘܢ ܢܩܒܐ. ܐܝܢܐ ܚܕ ܡܢܕܝ ܙܥܘܪܐ ܝܠܗ ܒܘܫ ܓܘܪܐ ܡܢ ܕܒܝܬ ܢܩܒܐ. ܟܠܗ ܡܘܚܐ ܕܒܪܢܫܐ ܫܒܘܩ ܗܘܐ 3.25 ܕܟܝܠܘ ܙܘܕܐ ܒܨܘܪܐ. ܟܠ ܐܗܐ ܡܘܚܐ ܗܕܟܐ ܙܥܘܪܐ، ܒܥܐ ܚܫܒ ܩܕ ܗܘ ܪܒܐ ܒܘܫ ܗܘܢܢܐ ܝܠܗ ܓܘ ܕܐܗܐ ܩܪܩܦܬܐ ܕܝܠܗ، ܒܘܫ ܗܘܢܢܐ ܝܠܗ ܡܢ خالق الكون، ܕܝܠܗ ܒܪܝܘ ܫܡܝܐ ܘܐܪܥܐ ܘܝܡܬ̈ܐ ܘܟܠ ܡܢܕܝ ܕܦܐܫ ܚܙܝܐ ܘܕܠܐ ܦܐܫ ܚܙܝܐ. ܟܐ ܚܫܒܚ ܪܒܐ ܗܘܢܢܐ. ܘܐܚܢܢ ܒܕܐܗܐ ܡܘܚܢ، ܕܝܠܗ ܐܠܗܐ ܡܘܕܡܝܘ ܩܐ ܕܝܢ، ܝܕܥܝܬܘܢ ܒܡܘܕܝ ܡܘܕܡܝܘ ܐܠܗܐ ܡܘܚܢ؟ ܒܓܘܙܐ. ܓܘܙܐ ܐܝܡܢ ܫܡܛܬ ܠܗ ܩܛܥܬ ܠܗ ܝܠܗ ܡܘܚܐ ܕܒܪܢܫܐ. ܗܕܟܐ ܝܠܗ ܡܘܚܐ، ܘܠܝܐ ܝܠܗ ܬܪܝ ܣܗܡ̈ܐ. ܒܕܐܗܐ ܡܘܚܢ ܘܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܡܨܝ ܠܢ ܦܪܣܚ ܗܘܐ ܚܕ submarine، ܚܕ غواصة. ܬܘܪܨ ܠܢ غواصة، ܘܡܘܬܒ ܠܢ ܓܘܗ oxygen، ܘܡܘܬܒ ܠܢ ܓܘܗ ܐܢܫ̈ܐ، ܘܐܢ ܐܢܫ̈ܐ ܨܠܝ ܠܗܘܢ 150، 200 ܡܬܪ̈ܐ ܬܚܘܬ ܡܝ̈ܐ، ܣܒܒ ܒܘܫ ܙܘܕܐ ܠܐ ܡܨܝ ܨܠܝ غواصة، ܒܬ ܦܩܥܐ ܡܢ ܚܝܪ، ܡܢ pressure، ܡܢ ضغط. ܐܚܢܢ ܡܨܝ ܠܢ ܐܗܐ ܡܢܕܝ ܥܒܕܚ ܠܗ ܒܗܘܢܢ ܙܥܘܪܐ. يا رب، ܐܠܗܐ ܕܝܠܗ ܒܪܝܢܢ، ܕܝܠܗ خالق ܕܝܢ، ܠܐ ܡܨܝ ܗܘܐ ܕܗܕܪ ܗܘܐ ܚܕ ܐܝܟ ܕܐܗܐ ܡܢܕܝ ܩܕ ܝܘܢܢ ܚܡܝ ܗܘܐ ܠܗ؟ ܗܐ ܡܨܝ ܗܘܐ. ܘܗܡܘܢܐ ܝܘܚ ܩܕ ܡܨܐ، ܘܐܠܗܐ ܡܨܐ ܟܠ ܥܕܢܐ ܩܕ ܥܒܕ ܥܓܒܘܝܬ̈ܐ. ܐܝܟ ܕܐܡܝܪܝ ܩܐ ܕܝܘܟܘܢ ܓܘ ܣܘܒܪܐ، ܡܢܝ ܡܢܘܟܘܢ ܐܕܝܘܡ ܐܝܬܢ ܕܘܟܬܘܪ̈ܐ ܝܬܝܒ̈ܐ ܓܘܢ؟ ܩܐܡ ܚܕ ܕܘܟܬܘܪ ܐܡܪ ܚܕ ܒܟܬܐ ܕܝܠܗ 90 ܫܢ̈ܐ ܝܢ 99 ܫܢ̈ܐ ܡܨܝܐ ܕܗܨܠܐ ܒܢܘܢ̈ܐ؟ ܡܨܝܐ؟ ܟܠܢ ܕܝܘܚ ܩܪܝܐ ܒܝܘܠܦܢܐ ܕܝܢ ܐܡܪܚ مستحيل ܝܠܗ ܩܕ ܚܕ ܒܟܬܐ ܓܘ 99 ܫܢ̈ܐ ܗܨܠܐ ܝܠ̈ܐ. ܐܝܢܐ ܐܠܗܐ ܡܚܙܘܝܐ ܝܠܗ ܩܐ ܕܝܢ ܟܡܐ ܝܘܚ ܢܙܢ̈ܐ، ܗܝܟ ܡܢܕܝ ܠܐ ܝܕܥܚ. ܐܠܗܐ ܓܘ 99 ܫܢ̈ܐ، 90 ܫܢ̈ܐ ܙܘܕܐ ܒܨܘܪܐ، ܩܐ ܣܪܐ ܒܟܬܐ ܕܐܒܪܗܡ ܕܝܗܘܐ ܚܬܗ ܡܢ ܒܒܐ، ܩܡ ܝܗܒܠ ܠܗ ܙܪܥܐ. ܡܘܟܠܝ ܠܗ حكمة العلماء ܘܡܘܟܠܝ ܠܗ حكمة العباقرة ܕܝܢܐ ܒܝܘܠܦܢܐ ܘܕܘܟܬܘܪܘܬܐ، ܩܕ ܡܚܙܐ ܐܠܗܐ ܟܠ ܡܢܕܝ ܡܨܐ ܕܥܒܕ. ܐܝܢܐ ܐܢܐ ܘܐܢܬ ܠܐ ܡܨܚ ܟܠ ܡܢܕܝ ܥܒܕܚ. So ܝܘܢܢ ܨܘܠܐ ܠܗ ܘܐܠܗܐ ܫܡܥ ܠܗ ܩܠܗ. ܐܬܐ ܠܗ ܐܠܗܐ ܩܡ ܦܠܛ ܠܗ ܠܡܪܙܐ ܕܡܝ̈ܐ. ܐܢ ܚܕܟܡܐ ܡܢܢ ܒܬ ܒܩܪܚ، ܐܢܐ ܗܠܒܬ ܡܢܕܝ ܪܒܐ مشيق ܝܠܗ ܐܗܐ ܩܕ ܦܪܡܝܚ ܠܗ. ܡܐܝܟܐ ܐܬܐ ܠܗ ܝܘܢܢ؟ ܝܘܢܢ ܝܗܘܐ ܓܘ ܟܣܐ ܕܢܘܢܐ. ܐܗܐ ܢܘܢܐ ممكن ܗܘܝܬܐ ܝܠܗ ܒܛܪܝܐ 100 ܡܝܠ̈ܐ ܓܘ ܝܘܡܐ، ܓܘ ܕܐܢܝ ܬܠܬܐ ܝܘܡܢ̈ܐ. ܒܓܘܓܐ ܝܠܗ. ܒܐܬܝܐ ܝܠܗ ܡܢ بحر الأبيض المتوسط، ܕܝܠܗ ܡܢ ܐܣܦܢܝܐ، ܩܕ ܬܡܐ ܒܫܩܠܗ ܝܠܗ، ܘبحر ܐܝܓܐ، ܘمضيق الدربنديل، ܘܫܪܟܐ ܗܠ ܡܝܘܝܐ ܝܠܗ البحر الأسود. ܬܡܐ ܕܝܓܝ ܒܢܐ ܪܦܘܝܐ ܝܠܗ ܩܘܪܒܐ ܕܬܘܪܟܝܐ ܘܠܥܠ، ܩܕ ممكن ܬܡܐ ܐܚܪܢܐ ܝܘܢܢ ܢܒܝܐ ܕܐܟܝ ܝܠܗ ܒܡܚܝܐ ܘܕܐܟܝ ܝܠܗ ܒܡܛܝܐ، ܠܐ ܝܕܥܚ، ܣܒܒ ܟܬܒܐ ܩܕܝܫܐ ܠܐ ܝܠܗ ܒܐܡܪܐ ܩܐ ܕܝܢ، ܐܝܢܐ ܡܢ بحر الأسود ܝܠܗ ܪܒܐ ܩܘܪܒܐ ܡܢ ܬܘܪܟܝܐ ܩܕ ܐܚܪܢܐ ܡܛܐ ܠܢܝܢܘܐ. ܟܪܝܘܬܐ ܒܥܝܢ ܐܡܪܢ ܩܕ ܚܕܟܡܐ ܝܡܪܝ ܩܕ ܐܬܘܪ̈ܝܐ ܒܕܗܝ ܓܗܐ ܐܝܬ ܗܘܐ ܠܗܘܢ ܐܠܗܐ ܟܐ ܝܕܥܝ ܗܘܘ ܠܗ، ܐܠܗܐ ܕܫܡܝܐ ܘܐܪܥܐ، ܠܐ ܝܠܗ ܗܕܟ. ܐܠܗܐ ܠܐ ܝܕܥܝ ܗܘܘ ܠܗ. ܐܢܝ ܐܝܬ ܗܘܐ ܠܗܘܢ ܐܠܗ̈ܐ. ܘܐܢ ܩܪܢ ܠܗܘܢ ܐܠܗ̈ܐ ܕܐܝܬ ܗܘܐ ܠܗܘܢ ܐܬܘܪ̈ܝܐ، ܒܬ ܥܓܒܝܬܘܢ. ܐܫܘܪ ܝܗܘܐ ܐܠܗܐ ܕܡܕܝܢܬܐ ܕܐܫܘܪ، ܐܢܘ ܐܠܗܐ ܕܫܡܝܐ، ܐܢܟܝ ܐܠܗܐ ܕاختراعات، innovations، ܘܐܢܠܝܠ، ܘܥܫܬܪ، ܕܐܠܗܐ ܕܚܘܒܐ ܘܫܪܟܐ، ܫܡܣ، ܐܠܗܐ ܕܫܡܫܐ، ܘܬܡܘܙ، ܝܥܢܝ ܡܥܢܝܘܗ ܒܪܘܢܐ ܦܪܩܢܐ، ܘܣܢܢܐ، ܐܠܗܐ ܕܣܗܪܐ، ܘܟܘܪ، ܘܕܓܘܢ، ܘܢܝܢܘܬܐ، ܕܝܗܘܐ ܐܠܗܐ ܕܨܝܕܐ، ܘܢܣܪܘܟ، ܕܐܠܗܐ ܕܙܪܥܘܬܐ، ܘܢܪܓܠ، ܐܢܝ ܟܠܗ ܫܡܢ̈ܐ ܕܐܠܗ̈ܐ ܕܢܝܢܘܝ̈ܐ ܝܗܘܘ، ܘܬܝܡܬ، ܘܒܝܠ، ܘܡܪܕܘܟ، ܕܝܠܗ ܐܠܗܐ ܓܘܪܐ. So ܗܝܟ ܥܕܢܐ ܠܐ ܚܫܒܬ ܩܕ ܐܠܗܐ ܟܐ ܝܕܥܝ ܗܘܘ ܠܗ ܐܬܘܪ̈ܝܐ. ܐܢܝ ܝܗܘܘ ܐܠܗ̈ܐ ܕܨܢܡ̈ܐ ܕܟܐ ܣܓܕܝ ܗܘܘ ܠܗܘܢ. ܐܝܢܐ ممكن ܐܝܬ ܗܘܐ ܓܘ ܬܚܡܢܬܐ ܐܝܬ ܚܕ ܐܠܗܐ ܪܒܐ ܒܘܫ ܓܘܪܐ ܡܢ ܕܐܗܐ ܟܠܗ. So ܝܘܢܢ ܢܒܝܐ ܐܝܡܢ ܕܒܐܬܝܐ ܝܠܗ ܩܕ ܦܠܛ ܘܡܛܐ ܠܗ ܠܢܝܢܘܐ، ܒܡܛܝܐ ܝܠܗ ܘܫܪܘܝܐ ܝܠܗ ܩܕ ܡܟܪܙ ܓܘܝܗܝ. ܘܟܬܒܐ ܝܘܢܢ ܢܒܝܐ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܢܝܢܘܐ ܝܗܘܐ ܪܒܐ ܓܘܪܬܐ. ܗܠܒܬ ܓܘ ܙܒܢܐ ܕ862 ܫܢ̈ܐ ܡܢ ܩܕܡ ܡܫܝܚܐ، ܝܗܘܐ ܪܒܐ ܓܘܪܬܐ ܢܝܢܘܐ. ܒܐܡܪܐ ܝܗܘܐ مساحة ܕܚܕ ܝܘܡܐ ܕܬܠܬܐ ܝܘܡܢ̈ܐ ܐܢܫ̈ܐ ܩܕ ܓܘܓ ܗܘܘ ܠܗ. ܝܥܢܝ ܡܨܢ ܐܡܪܢ ܩܘܪܒܐ ܕ150 ܟܝܠܘܡܬܪ̈ܐ ܝܗܘܐ مساحة ܕܝܗ. ܝܘܢܢ ܢܒܝܐ ܒܐܬܝܐ ܝܠܗ ܓܘܝܗܝ، ܘܗܠܒܬ ܠܐ ܒܩܕ ܒܥܐ، ܗܘܝܡܘܢ ܚܬܪܓܡ، ܝܘܢܢ ܠܐ ܒܥܐ ܐܬܝ ܗܘܐ ܬܡܐ. ܡܢܕܝ ܩܕܡܝܐ ܠܐ ܝܢܐ ܝܗܘܕܝ̈ܐ ܐܝܟ ܕܐܡܪܝ، ܐܝ ܕܬܪܝ ܒܣܩܕܐ ܝܠܗ، ܐܝ ܕܬܠܬܐ ܝܕܥ ܡܘܕܝ ܝܢܐ ܥܒܝܕܐ، ܘܙܠܘܡܝܐ ܕܝܢܐ ܡܘܝܐ، ܐܝܢܐ ܐܠܗܐ ܒܚܘܒܗ ܒܬ ܫܕܪ ܠܗ، ܓܪܓ ܐܙܠ ܬܡܐ. ܚܫ ܠܗ ܠܬܡܐ. ܘܐܝܡܢ ܕܚܫ ܠܗ ܠܬܡܐ، ܫܘܪܐ ܠܗ ܡܟܪܘܙܐ، ܒܐܡܪܐ ܝܠܗ: ܐܢ ܠܐ ܬܘܒܝܬܘܢ، ܐܠܗܐ ܒܚܕܟܡܐ ܝܘܡܢ̈ܐ ܒܬ ܚܪܩ ܠܗ ܡܕܝܢܬܘܟܘܢ. ܘܚܫ ܠܗ ܬܝܒ ܠܗ ܩܐ ܓܢܗ ܬܚܘܬ ܚܕ ܕܘܟܐ، ܒܣܦܪܐ ܝܠܗ ܐܝܡܢ ܐܠܗܐ ܒܬ ܚܪܩ ܠܗ ܡܕܝܢܬܐ. ܝܥܢܝ ܚܕ ܐܢܫܐ ܠܐ ܝܠܗ ܚܫܐ ܩܐ خلاص، ܐܠܐ ܚܕ ܐܢܫܐ ܒܚܫܐ ܝܠܗ ܐܚܟܝ ܩܐ ܦܪܩܬܐ ܕܢܝܢܘܐ. ܩܕ ܢܝܢܘܐ ܚܙܐ ܠܗ ܩܡ ܥܝܢܐ ܕܓܢܗ، ܚܪܩ ܠܗ ܒܡܝܐ، ܘܕܥܪ ܠܒܢܝ ܝܣܪܝܠ، ܣܒܒ ܗܘ ܝܗܘܐ ܓܘ مملكة الشمالية، ܝܘܢܢ ܢܒܝܐ، ܩܕ ܕܥܪ ܬܡܐ ܓܘ ܝܣܪܝܠ، ܐܡܪ: ܐܢܐ ܚܫ ܠܝ ܢܘܒܝ ܠܝ، ܠܐ ܬܘܒ ܠܗܘܢ، ܐܠܗܐ ܩܡ ܚܪܩ ܠܗ ܢܝܢܘܐ. ܐܝܢܐ ܒܚܙܝܐ ܚܕ ܡܢܕܝ completely بالعكس، ܗܟܐܝܬ، ܫܘܚܠܦܐ. ܒܚܙܝܐ ܝܘܚ ܒܐܡܪܐ ܝܠܗ ܐܢܫ̈ܐ ܕܢܝܢܘܐ ܘܡܠܟܐ ܕܝܗ، ܕܐܟܝ ܐܗܐ ܡܠܟܐ، ܐܝܟ ܕܐܡܝܪܝ، ܩܝܡܐ ܝܠܗ ܘܒܕܪܝܐ ܩܛܡܐ ܪܫ ܓܢܗ، ܘܒܕܪܝܐ ܝܠܗ ܚܠܝ ܚܘܬ ܐܩܠܗ، ܘܒܒܪܟܐ ܘܨܠܘܝܐ ܘܒܛܠܒܐ ܡܢ ܐܠܗܐ ܕܝܘܢܢ ܩܕ ܡܕܝܢܬܗ ܦܝܫܐ ܘܠܐ ܚܪܩܐ. ܟܠܗ ܒܨܝܡܐ ܝܢܐ. ܘܐܢ ܓܫܩܝܬܘܢ ܓܘ ܟܬܒܐ ܕܚܘܕܪܐ ܐܝܡܢ ܕܐܚܢܢ ܨܠܘܬܐ ܟܐ ܥܒܕܚ ܠܗ، ܒܬ ܚܙܝܬܘܢ ܒܐܡܪܐ ܝܠܗ ܝܡܬ̈ܐ ܡܘܟܠܝ ܠܗܘܢ ܡܡܨܬܐ ܕܒܢܘܢܝܗܝ، ܩܡ ܡܨܡܝ ܠܗܘܢ ܐܘܦ ܐܢܝ، ܐܘܦ ܩܐ ܝܠ̈ܐ ܙܥܘܪ̈ܐ، ܚܝܘܢ̈ܐ ܩܡ ܡܨܡܝ ܠܗܘܢ. ܘܡܦܫܡܢܬܐ ܝܠܗ ܐܚܢܢ ܐܕܝܘܡ ܓܘ ܕܗܘ ܕܪܐ ܕ21 ܗܝܟ ܚܕ ܡܢܢ ܠܐ ܝܠܗ ܒܨܝܡܐ. ܡܦܫܡܢܬܐ ܝܠܗ. ܨܡ ܠܗܘܢ. ܘܐܠܗܐ ܐܝܡܢ ܩܡ ܚܙܐ ܠܗ ܬܘܒܐ ܕܝܗܝ، ܗܝ ܥܕܢܐ ܐܠܗܐ ܕܝܠܗ ܡܪܚܡܢܐ ܡܪܘܚܡ ܠܗ ܥܠܝܗܝ. ܣܒܒ ܐܠܗܐ ܠܐ ܝܠܗ ܐܬܝܐ ܩܕ ܬܠܩ ܠܗ ܓܢܣܐ ܕܒܪܢܫܐ. ܐܠܗܐ ܐܬܝܐ ܝܠܗ ܩܕ ܝܗܒܠ ܚܝ̈ܐ ܩܐ ܒܪܢܫܐ. ܐܢ ܚܕܟܡܐ ܡܢܢ ܐܚܢܢ ܕܝܘܚ ܐܘܡܬܢܝ̈ܐ، ܐܢܝ ܒܩܪܝܐ ܝܢܐ ܓܢܝܗܝ ܐܘܡܬܢܝ̈ܐ، ܡܢ ܟܠ ܐܝܩܪܐ. ܐܢ ܚܕ ܐܘܡܬܢܝܐ ܐܕܝܘܡ ܩܫܕܪ ܐܡܪ ܩܕ ܐܢܐ ܐܘܪܝܬܐ ܠܐ ܒܥܝܢ ܠܗ، ܘܠܐ ܥܒܕܢ اعتراف ܒܝܗ، ܘܐܠܗܐ ܕܝܠܗ ܓܘ ܐܘܪܝܬܐ ܠܐ ܝܠܗ ܐܠܗܐ ܕܝܢ، ܐܢܐ ܒܬ ܐܡܪܢ ܪܒܐ ܒܚܠܛܐ ܘܒܟܦܝܐ. ܐܢ ܚܫܒܚ ܐܠܗܐ ܕܓܘ ܐܘܪܝܬܐ ܝܗܘܐ ܚܕ ܐܠܗܐ ܩܫܝܐ، ܗܝܟ ܥܕܢܐ ܠܐ ܓܫܩ ܗܘܐ ܒܒܢܝ̈ ܢܝܢܘܐ، ܗܝܟ ܥܕܢܐ ܠܐ ܓܫܩ ܗܘܐ ܒܝܗܝ. ܒܬ ܫܒܩ ܗܘܐ ܠܗܘܢ ܣܒܒ ܐܝܬ ܗܘܐ ܠܗ ܚܕ شعب مختار ܩܐ ܓܢܗ ܕܝܗܘܐ ܝܗܘܕܝ̈ܐ. ܐܝܢܐ ܐܠܗܐ ܡܢ ܫܘܪܝܐ ܒܝܕܥܝܐ ܝܘܚ ܝܠܗ ܐܠܗܐ ܕܚܘܒܐ. ܩܐ ܒܘܬ ܕܐܗܐ ܫܘܕܪ ܠܗ ܠܝܘܢܢ ܢܒܝܐ ܩܕ ܐܙܠ ܠܢܝܢܘܐ. ܘܐܠܐ ܒܬ ܫܝܦ ܗܘܐ ܠܗ، ܒܬ ܐܙܠ ܗܘܐ، ܒܬ ܬܠܩܐ ܗܘܐ أصلاً من وجود ܒܬ ܬܠܩܐ ܗܘܐ. ܐܝܢܐ ܪܘܚܡ ܠܗ ܥܠܗ. ܘܫܒܘܩ ܡܢ ܕܐܝܢ ܩܕ ܒܚܙܝܐ ܝܘܚ ܡܫܝܚܐ ܡܫܪܘܪܐ ܝܠܗ ܗܡܙܡܢ̈ܐ ܕܝܘܢܢ ܢܒܝܐ، ܩܕ ܒܐܡܪܐ ܝܠܗ ܐܢܫ̈ܐ ܢܝܢܘܝ̈ܐ ܩܝܡܝ ܒܕܝܘܢ ܥܡ ܕܐܗܐ ܐܘܓܚ ܘܒܬ ܕܝܢܝ ܠܗ، ܩܡܘ؟ ܣܒܒ ܐܢܝ ܬܘܒ ܠܗܘܢ ܒܟܪܘܙܘܬܐ ܕܝܘܢܢ ܢܒܝܐ. ܐܝܢܐ ܐܚܬܘܢ ܠܗܡܙܡܢ̈ܝ، ܡܫܝܚܐ ܒܐܡܪܐ ܝܠܗ ܠܗܡܙܡܢ̈ܝ ܓܘܘܟܘܢ ܥܓܒܘܝܬ̈ܐ ܒܥܒܕܐ ܠܐ ܝܬܘܢ ܗܡܘܢܐ ܒܝܝ. ܝܘܢܢ ܢܒܝܐ ܠܐ ܝܠܗ ܡܘܟܪܙܐ، ܚܕ ܡܢܕܝ ܙܥܘܪܐ ܝܠܗ ܡܘܟܪܙܐ ܓܘܘܟܘܢ، ܐܢܐ ܐܢܐ ܬܠܬ ܫܢ̈ܐ ܡܟܪܘܙܐ ܝܘܢ ܓܘܘܟܘܢ، ܡܫܝܚܐ ܒܥܝ ܐܡܪ. ܝܘܢܢ ܠܐ ܝܠܗ ܡܘܩܡܐ ܡܝ̈ܬܐ ܘܠܐ ܝܠܗ ܥܒܝܕܐ ܥܓܒܘܝܬ̈ܐ، ܐܚܬܘܢ ܚܙܐ ܠܘܟܘܢ ܟܡܐ ܥܓܒܘܝܬ̈ܐ ܥܒܕܝ. ܟܠ ܐܢܐ ܡܢܕܝܢ̈ܐ ܐܢܝ ܬܘܒ ܠܗܘܢ، ܐܝܢܐ ܐܚܬܘܢ ܠܐ ܬܘܒ ܠܘܟܘܢ. ܬܘܒ ܠܗܘܢ ܐܢܫ̈ܐ ܕܢܝܢܘܐ. ܘܐܝܡܢ ܬܘܒ ܠܗܘܢ ܐܢܫ̈ܐ ܕܢܝܢܘܐ، ܐܝܟ ܕܐܡܝܪܝ ܝܘܢܢ ܢܒܝܐ ܪܒܐ ܪܙ ܠܗ. ܚܫ ܠܗ، ܐܝܟ ܕܐܡܪܐ ܝܠܗ، ܬܒ ܠܗ ܚܘܬ ܚܕ ܐܝܠܢܐ، ܚܕ ܐܝܠܢܐ ܕܩܪܐ، ܬܘܪܨ ܠܗ ܚܘܬ ܚܕ ܫܡܫܐ ܩܕ ܠܐ ܡܚܝܐ ܗܘܐ ܩܪܩܦܬܗ. ܘܓܘ ܕܐܝܢ ܐܠܗܐ ܫܘܒܚܐ ܠܫܡܗ ܦܠܚ ܚܕܟܡܐ ܡܢܕܝܢ̈ܐ، ܐܝܡܢ ܚܣ ܠܢ ܦܘܠܚܢܐ ܕܝܢ ܒܥܓܒܘܝܬ̈ܐ ܕܥܒܕ ܠܗܘܢ ܓܘ ܠܒܘ̈ܬܢ ܘܬܚܡܢܝܬ̈ܢ. ܗܕܟ ܡܒܣܘܡܐ ܝܗܘܐ ܒܐܡܪܐ ܝܘܢܢ، ܬܝܒܐ ܚܘܬ ܕܐܗܐ ܩܪܐ، ܫܡܫܐ ܒܠܟܐ ܗܝ ܫܡܫܐ ܕܢܝܢܘܐ ܝܗܘܐ، ܐܝܬ ܒܠܟܐ 50 ܡܛܝܬܐ ܝܗܘܐ، ܩܪܩܦܬܗ ܒܩܝܕܐ ܝܠܗ. ܐܠܗܐ ܡܘܝܐ ܠܗ ܚܕ ܐܝܠܢܐ، ܫܘܪܐ ܠܗ ܒܚܡܠܐ ܩܐ ܝܘܢܢ. ܗܪ ܓܘ ܕܗܝ ܥܕܢܐ ܐܠܗܐ ܙܐ ܡܘܝܐ ܠܗ ܚܕ ܬܘܠܥܐ، ܩܡ ܡܒܪܙ ܠܗ ܗܘ ܐܝܠܢܐ. ܕܝܗܘܐ ܕܡܝܬܐ ܕܝܗܘܕܝ̈ܐ، ܟܢܘܫܬܐ ܕܝܗܘܕܝ̈ܐ، ܒܬ ܒܪܙܐ ܒܬ ܬܠܩܐ. ܝܘܢܢ ܪܒܐ ܣܩܕ ܠܗ. ܪܒܐ ܣܩܕ ܠܗ. ܚܙܝܡܘܢ ܐܝܡܢ ܒܪܢܫܐ ܗܘܐ selfish. ܝܥܢܝ ܚܕ ܐܢܫܐ ܡܚܒ ܓܢܗ. ܠܐ ܡܚܒ ܩܐ ܕܗܘ ܕܝܠܗ ܒܪܟܘܒܐ. ܝܘܢܢ ܢܒܝܐ ܡܢ ܓܒܐ ܕܬܚܡܢ ܗܘܐ ܒܘܬ ܢܝܢܘܝ̈ܐ، ܒܘܬ ܓܢܗ، ܒܘܬ ܩܪܩܦܬܗ ܬܚܡܘܢܐ ܝܠܗ. ܐܘܦ ܐܢܬ ܐܠܗܐ ܠܐ ܩܒܠ ܠܗ ܡܢܘܟ ܘܠܐ ܒܬ ܩܒܠ ܠܗ ܡܢܟ، ܐܝܡܢ ܕܐܢܬ ܩܐ ܓܢܘܟ ܡܚܒܬ ܘܩܐ ܒܝܬܘܬܘܟ ܡܚܒܬ ܘܩܐ ܕܗܘ ܕܝܠܗ ܒܪܩܘܒܠܘܟ ܣܢܬ ܘܠܐ ܥܒܕܬ ܨܦܝܘܬܐ. ܗܝܟ ܥܕܢܐ ܠܐ ܚܫܒܬ ܩܕ ܐܠܗܐ ܒܬ ܗܘܐ ܪܙܝ ܒܝܝ ܘܒܝܘܟ. ܛܘܪܛܡ ܠܗ ܝܘܢܢ. ܘܐܝܡܢ ܛܘܪܛܡ ܠܗ ܐܠܗܐ ܐܡܝܪܗ ܩܐ ܕܝܗ: ܠܚܕ ܐܝܠܢܐ ܙܥܘܪܐ ܕܐܢܐ ܩܡ ܒܪܢ ܠܗ، ܠܝܬ ܐܢܬ ܬܘܪܨܗ. ܐܢܐ ܩܡ ܒܪܢ ܠܗ. ܦܫܡܐ ܝܘܬ، ܒܣ ܐܢܐ ܕܐܟܝ ܠܐ ܦܫܡܢ؟ ܚܙܝܡܘܢ ܐܢܝ ܒܣܪܒܐ ܝܢܐ، إنكار ܥܒܕܐ ܝܢܐ ܐܠܗܐ ܫܘܒܚܐ ܠܫܡܗ ܕܝܠܗ ܓܘ ܢܒܝܘܬܐ. ܐܢܝ ܕܐܕܝܘܡ ܒܩܝܡܐ ܝܢܐ ܓܘܢ ܡܢ ܒܢܝ̈ ܐܘܡܬܢ. إنكار، ܒܣܪܒܐ ܝܢܐ ܐܠܗܐ. ܐܢ ܐܠܗܐ ܗܘܐ ܩܫܝܐ ܠܐ ܪܚܡ ܐܠܝܗܝ. ܒܐܡܪܐ ܝܠܗ ܒܣ ܐܢܐ ܕܐܟܝ ܠܐ ܦܫܡܐ ܠܝ؟ ܕܐܟܝ ܠܐ ܦܫܡܢ ܐܝܟ ܚܕ ܐܠܗܐ؟ ܕܐܟܝ ܠܐ ܦܫܡܢ ܠܢܝܢܘܐ ܡܕܝܢܬܐ ܕܐܝܬܢ ܓܘܗ ܙܘܕܐ ܡܢ 12 ܪܒܘܬ̈ܐ؟ ܝܥܢܝ ܒܥܐ ܐܡܪ ܚܕ 120,000 ܓܢܬ̈ܐ ܒܚܝܐ ܝܢܐ ܓܘܗ، ܙܥܘܪ̈ܐ ܘܓܘܪ̈ܐ ܕܠܐ ܝܕܥܝ ܠܗ ܝܡܝܢܐ ܡܢ ܣܡܠܐ. ܕܐܟܝ ܐܢܐ ܠܐ ܪܚܡܢ ܐܠܝܗܝ ܐܝܟ ܚܕ ܐܠܗܐ؟ 12. ܕܡܝܬܐ ܕ12 ܫܒܛ ܒܢܝ̈ ܝܣܪܝܠ. 12 ܕܡܝܬܐ ܕ12 ܫܠܝܚ̈ܐ ܕܡܪܢ. So ܐܠܗܐ ܪܘܚܡ ܠܗ ܥܠܝܗܝ ܘܦܘܪܩܐ ܠܗ، ܘܢܝܢܘܐ ܦܝܫ ܠܗ ܡܦܘܨܝܬܐ. ܐܝܢܐ ܡܦܫܡܢܬܐ ܝܠܗ ܩܕ ܐܡܪܢ ܠܐ ܟܠܝ ܠܗܘܢ ܓܘ ܗܝܡܢܘܬܐ. ܐܝܟ ܐܚܢܢ ܪܒܐ ܓܗ̈ܐ ܟܐ ܩܪܒܢܚ ܠܐܠܗܐ، ܟܐ ܗܘܚ ܓܘ ܚܘܒܐ ܡܢ ܐܠܗܐ، ܟܐ ܗܘܝ ܠܢ علاقة ܒܣܡܬܐ ܡܢ ܐܠܗܐ. ܚܪܬܐ ܐܬܝ ܚܕܟܡܐ ܡܢܕܝܢ̈ܐ، ܐܬܝ ܠܢ كبرياء، ܐܬܝ ܠܢ ܙܘܙܐ، ܐܬܝ ܠܢ ܫܘܗܪܐ، ܐܬܝ ܠܢ ܫܗܘܬܝܬ̈ܐ، ܒܬ ܡܢܫܚ ܒܣ ܕܐܠܗܐ. ܫܪܚ ܒܓܢܝܐ ܓܝܠܐ ܕܣܛܢܐ ܒܘܫ ܙܘܕܐ، ܡܢ ܕܡܢܫܝܚ ܠܗ ܐܠܗܐ. ܘܒܚܣ ܕܐܠܗܐ ܒܬ ܬܠܡ ܠܢ ܚܕܟܡܐ ܓܗ̈ܐ. ܐܝܟ ܚܕ ܒܒܐ ܕܡܚܐ ܩܐ ܒܪܘܢܗ، ܝܢ ܢܬܝܬ̈ܗ ܦܪܬ ܠܗܘܢ، ܗܕܟܐ ܟܐ ܥܒܕ ܐܠܗܐ ܒܝܢ، ܟܐ ܡܚܝ ܠܢ ܚܕܟܡܐ ܓܗ̈ܐ، ܩܕ ܡܪܥܫ ܠܢ ܐܘܪܚܐ ܕܒܓܘܓܐ ܝܘܬ ܓܘܗ ܝܠܗ ܚܛܝܬܐ، ܪܥܘܫ ܠܓܢܘܟ. ܘܐܢ ܬܘܒܚ، ܐܠܗܐ ܒܬ ܦܚܠ ܠܢ. ܐܝܢܐ ܐܢ ܟܠܚ ܓܘ ܕܗܝ ܐܘܪܚܐ ܕܩܫܝܘܬܐ ܘܠܐ ܬܘܒܬܐ، ܐܠܗܐ ܗܝܟ ܥܕܢܐ ܠܐ ܦܚܠ ܠܢ. ܗܝܟ ܥܕܢܐ ܐܠܗܐ ܠܐ ܦܚܠ ܠܢ. ܐܝܟ ܕܪܒܐ ܓܗ̈ܐ ܟܐ ܐܡܪܚ، ܐܠܗܐ ܟܐ ܡܚܒ ܩܐ ܚܛܝ̈ܐ، خطاة، sinners، ܟܐ ܡܚܒ ܠܗܘܢ ܐܠܗܐ، ܐܝܢܐ ܟܐ ܣܢܝ ܠܗ شر، ܒܝܫܬܐ ܟܐ ܣܢܝ ܠܗ ܐܠܗܐ. So ܕܘܣܬ ܡܢܝ ܒܥܝܬ ܗܘܝܬ؟ ܒܥܝܬ ܗܘܝܬ ܡܢ شر ܩܕ ܐܠܗܐ ܟܐ ܣܢܝ ܠܗ، ܝܢ ܒܥܝܬ ܗܘܝܬ ܡܢ ܐܠܗܐ ܩܕ ܟܐ ܦܚܠ ܚܛܝ̈ܐ؟ ܐܝ ܕܝܘܟ ܕܝܘܟ ܝܠܗ، ܐܢܬ ܡܘ ܓܒܬ ܩܐ ܓܢܘܟ، ܐܢܬ ܡܘ ܓܒܬ ܩܐ ܓܢܟܝ. ܐܝܟ ܪܒܐ ܓܗ̈ܐ ܚܕ ܡܢ ܗܡܙܡܬܝ، ܪܒܐ ܡܢܢ ܝܘܚ ܒܛܪܝܐ ܓܘ ܐܬܡܒܝܠ، ܠܐ ܝܠܗ؟ ܟܠܢ ܝܘܚ ܒܛܪܝܐ ܐܬܡܒܝܠ. ܐܢܬ ܐܝܬܠܘܟ lane ܕܓܢܘܟ، ܐܝܬܠܘܟ خط ܕܓܢܘܟ ܒܓܘܓܐ ܓܘܗ، ܐܝܬܠܘܟ خطوط ܡܢ ܕܗܝ ܦܬܐ ܐܚܪܬܐ ܩܕ ܗܘ ܐܚܪܢܐ ܒܐܬܝܐ ܝܠܗ ܡܢ ܕܗܝ ܦܬܐ. ܐܕܝܐ ܩܕ ܪܒܐ ܨܦܝܝ، ܐܢ ܚܫ ܠܘܟ ܓܘ ܦܬܐ ܕܕܝܐ، ܡܚܝܐ ܠܘܟ ܩܐ ܕܝܐ، ܒܬ ܡܝܬܝܐ ܡܘܬܐ ܥܠܘܟ. So ܡܘ ܝܘܬ، ܗܡܫܐ ܓܪܓ ܪܚܩܬ ܡܢ ܕܗܝ ܐܬܡܒܝܠ، ܝܗܘܬ ܓܘ lane ܕܓܢܘܟ. ܗܕܟܐ ܝܠܗ ܚܛܝܬܐ. ܐܢ ܦܝܫܬ ܓܘ lane ܕܓܢܘܟ ܒܓܘܓܐ ܥܡ ܐܠܗܐ، ܚܛܝܬܐ ܗܝܟ ܥܕܢܐ ܟܪ ܠܐ ܥܒܕܐ ܠܘܟ. ܐܝܢܐ ܐܢ ܡܘܢܫܝ ܠܘܟ ܠܐܠܗܐ ܘܓܢܝ ܠܘܟ ܠܚܛܝܬܐ، ܒܬ ܡܝܬܝܐ ܡܘܬܐ ܥܠܘܟ. So ܐܕܝܘܡ ܫܟܘܪܚ ܠܐܠܗܐ ܘܒܛܠܒܚ ܡܢܗ ܩܕ ܦܚܠ ܠܗܘܢ ܓܢܗ̈ܐ ܘܚܛܝܬ̈ܢ ܒܨܘܡܐ ܕܨܡ ܠܘܟܘܢ ܟܠܘܟܘܢ، ܘܩܒܠ ܒܥܘܬܢ، ܡܪܚܡ ܥܠ ܒܢܝ̈ ܥܕܬܢ ܘܡܠܬܢ، ܦܪܝܫܐܝܬ ܐܢܝ ܕܝܢܐ ܓܘ ܒܝܬ ܢܗܪܝܢ ܒܚܝܐ، ܗܝܪܘܢ ܓܘ ܥܝܩܘܝܬ̈ܐ، ܘܒܛܠܒܐ ܝܘܚ ܡܢ ܐܠܗܐ ܚܢܢܐ ܩܕ ܢܝܢܘܐ ܡܕܝܢܬܢ ܕܡܢܕܪܫ ܕܥܪܐ ܥܠܢ، ܐܝܢܐ ܕܥܪܐ ܥܠܢ ܩܕ ܡܨܚ ܚܝܚ ܒܫܠܡܐ ܘܒܪܗܛܘܬܐ ܓܘܗ، ܘܗܝܟ ܥܕܢܐ ܐܚܢܢ ܐܝܟ ܡܫܝܚܝ̈ܐ ܡܢܕܝ ܕܩܘܘܡܐ ܝܠܗ ܓܘ ܥܝܪܩ، ܡܢ حكومات ܕܥܝܪܩ، ܐܝܢܝ ܕܠܐ ܝܢܐ ܡܕܒܘܪܐ ܒܫܝܢܐ ܘܒܫܠܡܐ، ܘܐܝܬܢ فساد ܓܘܗ ܘcorruption ܓܘܗ، ܗܝܟ ܥܕܢܐ ܐܚܢܢ ܐܝܟ ܡܫܝܚܝ̈ܐ ܠܐ ܦܐܫ ܩܘܒܠܐ ܡܢܕܝ ܓܘܢ. ܗܝܟ ܥܕܢܐ. ܐܝܟ ܕܝܘܢܢ ܝܗܘܐ متعصب ܩܐ ܝܗܘܕܝܘܬܐ، ܗܕܟܐ ܐܘܦ ܐܚܢܢ ܓܪܓ ܗܘܚ متعصبين ܩܐ ܡܠܬܢ ܘܩܐ ܐܘܡܬܢ ܐܝܟܐ ܕܝܠܗ ܒܚܝܐ، ܐܢ ܝܠܗ ܓܘ ܥܝܪܩ، ܐܢ ܝܠܗ ܓܘ ܐܝܪܢ، ܐܢ ܝܠܗ ܓܘ ܣܘܪܝܐ، ܐܢ ܝܠܗ ܓܘ ܠܒܢܢ، ܘܐܢ ܝܠܗ ܓܘ ܝܘܪܘܦ ܘܟܠܗ ܕܘܟܢ̈ܐ. So ܓܪܓ ܗܘܚ ܚܝܠܢ̈ܐ. ܘܐܢ ܗܘܝܐ ܗܡܙܡܚ ܠܗ ܫܪܪܐ، ܠܐ ܙܕܥܚ ܡܢ ܫܪܪܐ. ܣܒܒ ܐܡܬܝ ܕܝܗܘܐ ܒܒܐ ܕܝܘܢܢ، ܐܡܬܝ ܝܥܢܝ حقيقة، ܝܥܢܝ حقيقي. So ܗܝ حقيقة ܓܪܓ ܐܡܪܚ ܠܗ. ܗܘ ܫܪܪܐ ܓܪܓ ܐܡܪܚ ܠܗ، ܠܐ ܙܕܥܚ ܡܢܗ. ܘܒܬ ܗܡܙܡܚ ܠܗ ܗܠ ܕܗܘ دقيقة ܐܚܪܝܐ. ܘܠܐ ܟܠܚ ܡܢ ܗܡܙܘܡܐ، ܩܕ ܗܠ ܕܗܘ ܝܘܡܐ ܕܐܠܗܐ ܡܨܝܐ ܕܡܛܐ، ܕܗܘܝ ܠܢ ܐܘܦ ܐܚܢܢ ܐܝܟ ܒܢܝ̈ ܐܘܡܬܢ ܒܚܝܐ ܝܢܐ، ܗܘܝ ܠܗܘܢ ܙܕܩܐ ܕܓܢܗ ܘܚܝܘܬܐ ܕܓܢܗ، ܦܝܫܐ ܝܕܝܥܬܐ ܐܝܟ ܕܐܗܐ ܡܠܬ ܣܘܪܬܐ ܕܐܗܐ ܐܝܬ ܗܘܐ ܠܗ ܚܕ ܐܡܦܪܛܘܪܝܐ ܪܒܐ ܪܒܐ ܓܘܪܬܐ، ܘܐܕܝܘܡ ܬܠܩ ܠܗ. ܬܠܩ ܠܗ ܩܡܘܕܝ؟ ܣܒܒ ܡܢ عصيان ܕܝܗ، ܡܢ ܪܚܩܝܘܬܐ ܡܢ ܐܠܗܐ، ܫܢܬܐ ܕ580 ܐܝܡܢ ܢܒܘܟܕܢܨܪ ܥܒܪܗ، ܗܠܒܬ ܣܒܝ ܒܒܠ ܗܘܐ ܠܗ، ܘܐܢ ܡܢܕܝܢ̈ܐ ܕܗܘܐ ܠܗܘܢ ܥܕܢܐ ܕܝܗ، ܐܠܗܐ ܒܘܫ ܙܘܕܐ ܟܪܒ ܠܗ، ܫܢܬܐ 612 ܩܕܡ ܡܫܝܚܐ ܟܠ ܟܠܢܐܝܬ ܐܡܦܪܛܘܪܘܬܐ ܕܢܝܢܘܐ ܦܪܩܐ ܝܠܗ. ܐܝܢܐ ܐܚܢܢ ܐܕܝܘܡ ܐܡܦܪܛܘܪܘܬܐ ܕܝܢ، ܐܚܢܢ ܗܘܝܐ ܝܠܗ ܥܕܬܐ. ܡܠܟܘܬܐ ܕܝܢ، ܐܚܢܢ ܗܘܝܐ ܝܠܗ ܥܕܬܐ، ܘܒܕܗܝ ܥܕܢܐ ܙܐ ܐܝܟ ܐܘܡܬܐ ܙܐ ܡܨܚ ܦܠܚܚ، ܩܕ ܡܨܚ ܡܛܚ ܠܗܩܘܝܬܐ. ܚܘܬܡܐ ܕܟܠ ܡܢܕܝ ܒܬ ܒܐܡܪܐ ܝܘܢ، ܪܒܐ ܒܚܕܡ ܗܘܐ ܕܐܢܝ ܬܪܝ ܝܘܡܢ̈ܐ ܬܠܬܐ ܩܘܪܒܐ ܨܠܘܬܐ ܩܕ ܗܘܝܬܘܢ ܗܘܐ ܒܨܠܘܬܐ، ܐܝܢܐ ممكن ܒܠܟܐ ܠܐ ܝܬܘܢ ܝܕܝܥܐ، ܠܐ ܦܝܫܐ ܕܒܩܬܐ ܐܠܘܟܘܢ، ܐܝܢܐ ܪܒܐ ܐܢܢܩܝܬܐ ܝܠܗ ܡܢ ܒܝܕܥܝܐ ܓܢܢ ܐܚܢܢ ܗܘܝܐ، ܘܐܝܟ ܐܬܘܪ̈ܝܐ ܐܢܢܩܝܬܐ ܝܠܗ ܫܪܟܚ ܒܨܠܘܬܐ، ܐܝܟ ܕܐܢܝ ܒܒܘ̈ܬܢ ܩܕܡܝ̈ܐ ܕܫܘܪܟ ܠܗܘܢ ܒܨܠܘܬܐ، ܣܒܒ ܟܠ ܝܘܡ ܡܢ ܬܪܘܫܒܐ ܘܬܠܬܘܫܒܐ ܣܥܬ 6 ܐܝܬ ܗܘܐ ܠܢ ܝܘܡܐܝܬ ܨܠܘܬܐ ܟܐ ܥܒܕܚ ܗܘܐ. ܒܚܝܠܐ ܕܐܠܗܐ ܩܐ ܫܢ̈ܐ ܕܝܢܐ ܒܐܬܝܐ ܩܕ ܡܨܝܬܘܢ ܗܕܪܝܬܘܢ ܘܫܪܟܝܬܘܢ ܒܨܠܘܬܐ. ܐܠܗܐ ܩܒܠ ܡܢ ܟܠܘܟܘܢ ܨܘܡܐ ܨܠܘܬܐ ܘܨܝܡܐ ܡܪܝ ܩܒܘܠ ܡܢ ܚܛܝܬ̈ܢ، ܡܚܫܚ ܠܢ ܫܩܠܐ ܩܒܘܠ ܡܢ ܫܩܠܐ ܡܢ.